ဒါလေးက180ဖြည့်တဲ့ကျိုးလေးတစ်ချက်ကြည့်အောင်ကြာဒါလေးကဘယ်လိုလဲမရဘူးလားဘယ်တော့မှလဲမကြီးလာတယ်ကိုဒီလက်ရှိဒီထက်ပိုလာပဲ့ကြည့်ရတယ်ကောရေးသားလေးကမဆိုးဘူးနော်အဖွင့်ရများတယ်2 4 6 8 10 12 14 16 16 16စက္ကွန်ရဲ့ခုနှစ်ပွင့်နော်စက္ကွန်ရဲ့ခုနှစ်ပွင့်20နဲ့4 24 380ဆိုတော့ဘယ်လောက်ကြတာကျွန်တော်ဒီမှာပေတီတစ်ချက်ပြတာလည်းပြန်ခေါက်ရတာပါနော်တက်လို့ရတယ်နော်3,900လောက်ကြတာတဝင်းကို3,900ဒီဒီအမကွာရင်တော့ဖြုတ်ပေးလိုက်မယ်လေအမနဲ့ကြာပြီ7နှစ်ဆိုတော့နည်းနည်းလေးကြာပြီတက်လို့ရရင်တက်ပေးရမလားဒါမှမဟုတ်ကွာရင်ဖြုတ်ပေးရမလားဟမ်ချုပ်ပေးလိုက်ရမလားမတက်ရတော့လားဖိုင်ရှင်ရ150လောက်နော်90လောက်ပြည့်ပြီ90 90 24ပွဲနော်3,900လောက်ကြာမလား3,900 90လောက်ပေးရတယ်ကြီးရှင်းလာလို့ပါဘာနံပါတ်လေးတွေနံပါတ်လေးတွေဆွဲကြိုးပရက်ဟန်ချိန်အကုန်လုံးလို့ရတော့အရင်တွေးရရှယ်ပဲဒီမှာတော့ဘီမထိုးတော့တပိထောက်မထားဘူးသူကရေသားလာတယ်ဟုတ်ကဲ့ဝယ်ပေးမယ်ဗျဝယ်ပေးမယ်ကွေနော်အားလုံးကြည့်ပေးမယ်ဗျအကုန်ကြည့်ပေးမယ်စိတ်ချပါနင်းနေတော့ဆောက်ပေးပါတပေးကြည့်မယ်လေကောင်းကောင်းတပေးကြည့်မယ်လေကောင်းကောင်းတပေးကြည့်မယ်စီးအောင်မလားစီးမလား90 90โอเค70ตั้งไปอ่ะ80โอ70ตั้งไปอ่ะ5ตั้งนี่ไปไม่ตัดพูเนาะถ้าจนเราเนี่ยมีเนี่ยซื้อตัดไปอ่ะมาซื้อจริงเลยตะแช่โจจะโจซ้าจิ6ก็อหม่องแน่มาหล่าเลยโหถ้ามีอ่ะออกมาหมดพูเนาะอหม่องแน่มาหล่าเลยล่ะครับหม่องแน่มาหล่าเลยครับเนาะป๊าๆบดีจอกเลยจนเราละยังเนาะ9ซองนั้นมีเลยนะถ้าเจอ9ปะละ9มัดต่ายละบ่เนาะยางกองถ้ายางกองอ่ะบ่รู้เปล่าไม่รู้จนมันเดลิสนเนาะปะเนี่ยเปล่า9ปะละก็แล่นเนี่ยไปจอกเปล่าตะชิกาละมีเป็ดเนาะจนเราอหม่องแน่มาซะงั้นดูยิงไอ้มานี่ไม่ต่ายดอกดิจอกเล่เลสุดตัวนัมเบอร์โหลเอาไว้ท่าให้บ่เนาะญามีเป็ดตัวให้เนาะมีเนี่ยมาจอกกูมีเนี่ยมาบ่เนาะ90ซีมั้ย90ซีมั้ยခါလီက120မရအောင်120กว่าပဲပါလားဘယ်လောက်ပေးထားရလဲမင်းကတိတ်ရှိတတ်ပြန်စီးရတယ်မင်းအရင်နေ့တော့โอเคโอเคခါလီကရော့ပေးသိမရှိဘူးတော့ပေါ့ပါချားရဲကိုပြောကြည့်မယ်ဟိုညီမလေးလည်းချားတယ်ပေးရလဲโอเคလာမယ်နော်လာမယ်ဖြည်းဖြည်းမစီးတော့လားဘယ်လောက်မှနေမှာစတက်တဲ့ပုံစီးကြည့်ပါကျွန်တော်လည်းအကိုမိုင်းဘယ်လိုတက်ပေးတာလဲနားရလားတက်တဲ့ပုံမှာတော့စူးစမ်းကြည့်ရမှာမလို့တောင်းဝင်ပါမမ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 မ